ທັບປີສາດແດງແມນເຊສເຕີຢູໄນເຕັດ ທຳໄດ້ແຄ່ບຸກໄປສະເໝີທາງຝັ່ງເບີນລີດ້ວຍສະກໍ 2 ປະຕູຕໍ່ 2 ໃນເສິກພຣີເມຍລີກປະຈຳນັດທີ 21. ໂດຍໃນເກມນີ້ທາງຝັ່ງດາເຣນ ເຟລເຊີ ກຸນຊືຂັດຕາທັບຂອງທັບປີສາດແດງແມນເຊສເຕີຢູໄນເຕັດມາໃນລະບົບ 4-2-3-1 ພວກສາມປະຕູກໍເປັນທາງຝັ່ງເລັມແມນ ສ່ວນສີ່ແບັກໂຟຂອງພວກເຂົາ ແບັກຂວາເປັນດາໂລ ແບັກຊ້າຍເປັນລຸກຊໍ ສ່ວນສອງເຊັນເຕີແບັກປະກອບດ້ວຍທາງຝັ່ງມາຕິເນສຈັບຄູ່ກັບຮາເວັນ ສ່ວນສອງມິດຟິວຕົວຮັບປະກອບດ້ວຍກາເຊມິໂຣຈັບຄູ່ກັບອູກາເຕ ສ່ວນສາມປະສານໃນແດນໜ້າ ປີກຂວາໄດ້ແມ່ນຄຸນຢາ ປີກຊ້າຍດໍກູ ສ່ວນຕົງກາງກໍເປັນບຣູໂນ ເຟີນັນເດສ ສະເພາະໃນຫົວຫອກຕົວເປົ້າຢ່າງເຊສໂກ. ໂດຍໃນເກມນີ້ເປັນທາງຝັ່ງເຈົ້າຖິ່ນທີ່ໄດ້ເຮກ່ອນຈາກການທຳເຂົ້າປະຕູຕົວເອງຂອງກອງຫຼັງປີສາດແດງແມນເຊສເຕີຢູໄນເຕັດຢ່າງເຮເວັນນັ້ນເອງໃນນາທີ 13 ແຕ່ຫຼັງຈາກນັ້ນທາງຝັ່ງທັບປີສາດແດງແມນເຊສເຕີຢູໄນເຕັດກໍມາລົວສອງປະຕູຊ້ອນຈາກເຊສໂກໃນນາທີ 50 ແລະ ໃນນາທີ 60 ທຳໃຫ້ປີສາດແດງແມນເຊສເຕີຢູໄນເຕັດພິກອອກນຳອີກຄັ້ງ. ແຕ່ພວກເຂົາດີໃຈໄດ້ແຄ່ 6 ນາທີ ທາງຝັ່ງແອນໂທນີກໍມາຊັດຕາມຕີສະເໝີທາງຝັ່ງເບີນລີນັ້ນເອງ ແລະ ໃນເກມນີ້ກໍຈົບລົງດ້ວຍຜົນສະເໝີກັນທີ່ 2 ປະຕູຕໍ່ 2. ສະຖິຕິຫຼັງເກມທາງຝັ່ງເຈົ້າຖິ່ນຢ່າງເບີນລີຄອງບອນໄວ້ພຽງ 35 ເປີເຊັນ ສ່ວນທາງຝັ່ງທີມທີ່ມາເຢືອນຢ່າງທັບປີສາດແດງແມນເຊສເຕີຢູໄນເຕັດ ພວກເຂົາຄອງບອນໄປເຖິງ 65 ເປີເຊັນ. ໃນເກມນີ້ທາງຝັ່ງເຈົ້າຖິ່ນສ້າງໂອກາດຍິງພຽງເຈັດຄັ້ງ ເຂົ້າກອບໜຶ່ງຄັ້ງ ເປັນໜຶ່ງປະຕູ, ອີກໜຶ່ງປະຕູມາຈາກການທຳເຂົ້າປະຕູຕົວເອງຂອງທັບປີສາດແດງແມນເຊສເຕີຢູໄນເຕັດ. ສ່ວນທັບປີສາດແດງໃນເກມນີ້ ພວກເຂົາສ້າງໂອກາດຍິງເຖິງ 30 ຄັ້ງ ແລະ ເຂົ້າກອບ 10 ຄັ້ງ ເປັນສອງປະຕູ. ຫຼັງຈາກຈົບເກມ ທາງຝັ່ງທັບປີສາດແດງແມນເຊສເຕີຢູໄນເຕັດຍັງລັ້ງຢູ່ໃນອັນດັບທີ 7 ຂອງຕາຕະລາງເສິກພຣີເມຍລີກ ຫຼັງຈາກທີ່ແຂ່ງໄປແລ້ວ 21 ນັດ ຊະນະ 8 ສະເໝີ 8 ແພ້ໄປ 5 ເກມ ມີ 32 ຄະແນນ ມີລູກໄດ້ເສຍບວກຢູ່ 4. ສ່ວນທາງຝັ່ງເບີນລີລັ້ງຢູ່ໃນອັນດັບທີ 19 ຂອງຕາຕະລາງເສິກພຣີເມຍລີກ ຫຼັງຈາກແຂ່ງໄປແລ້ວ 21 ນັດ ຊະນະ 3 ສະເໝີ 4 ແພ້ 14 ມີ 13 ຄະແນນ ມີລູກໄດ້ເສຍຕິດລົບຢູ່ 19.